କଳଙ୍କ ତେଜି ଉଠିଲେ ମୋହନ, କଳଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରେ କଲେ ଗମନ ରାଧା ଶୟନ ମନ୍ଦିରେ। ଆଗ ଦୁଆରେ ପ୍ରବେଶ ହୋଇ ଋଷିକେଶ ପୀତବାସ, ପୀତବାସ, କବାଟରେ ଦେଲେ ହସ୍ତ ପୀତବାସ। ସଖା, ହା ଦେବ ଜଲଦି ମାଇଁ ଘରକେ ପହଞ୍ଚି ଆଇଲା। ଇଟା ମାଇଁ ଘର ଘର। ଇ ବତା, ମୋର ମାଇଁ ଘର ଘର କେନ୍ତା? ଓହୋ ରେ, କେ ସେ ଡାକୁଛ ମୋ ନାମ ଧରି, ବାବୁ ଗୋ ମୋ ନାମ ଧରି? ସଖୀ ଗୋ, କାମ ଆତୁରେ ଡାକୁଛି ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ଶୁକ ସାରି, ବାବୁ ଗୋ ସେ ଶୁକ ସାରି, ସେ ଶୁକ ସାରି। ନା, ନା, ରାଧା ମାଇ ମୁନି ଡାକୁଅଛି, ଘନଶ୍ୟାମ ଗୋ, ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ବାବୁ ଗୋ ଖୋଜି ଯା ସ୍ୱର୍ଗ ଭୁବନ, ଖୋଜି ଯା ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ମୁନି ଡାକୁଅଛି, ଭ୍ରମର ବର ଗୋ, ଭ୍ରମର ବର, ଭ୍ରମର ବର, ଭ୍ରମର ବର। ଛି ଛି ରେ ବାଡ଼ି ପୁରାଣା ଲଗା, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର। ସଖା। ଓ! ଆମେ ଆର୍ କେନ୍ ପଦ୍ମ ବନକେ ଯିମା? ହଏ। ଭାବିନେ ଯେ ଇଟା ଗୁଟେ ଆମର ପଦ୍ମ ବନ। ଇ ଗାଁ ତି ତ ବନଟେ ଅଛେ ତ ଫୁଲ ତ ଫୁଲ ପତରଟେ ନେଇ ନବୁ। ସଖା। ଖାଲି ସେ ଜଗଲ ଛାପି ହେଇଛେ। ଫିଲକେ ବାହାର ବଲ ମାଇଁ ଘରକେ। ଓଏ। ଇମା ରାଧିକା ବଇଲେ କାହିରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବୀରମନ ବାକ୍ୟ କହୁ ତୁ କେତେ, ବୀରମନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାହିଁ ତୋର ଚିତ୍ତେ, ପଲା ଯା ବନ। ଆର୍ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ମୋର ନଣନ୍ଦ ହେ ମୋର ତ ସଙ୍ଗତରେ ଛନ୍ତି ସଇ। ସଖା, ଆମକୁ ମାଇଁ ଘରେ ଚୋର ବୋଲୁଛନ୍ ଯେ ହୋ। ହୋଏ, ବାହାରକେ ଆତେ ଡୁଙ୍ଗତେ ଆମକୁ ଚୋର ମାକଡ଼ ବୋଲତେ। ବୋଲେ ଟିକେ ଚିହ୍ନେ ହେବାର କେ ପଡ଼ବା। ହୋଏ। ହରି ହେ ଶ୍ରୀକୃଷ୍ଣ ବୋଲନ୍ତି ଚୋର ନୁହଇ, ନନ୍ଦ ଯଶୋଦାଙ୍କ ତନୟ ମୁହିଁ। ଏ ନଣନ୍ଦକୁ ଭୟ ନ କର ମନେ, ଏ ନଣନ୍ଦକୁ ଭୟ ନ କର ମନେ। ଏ ନିଦ୍ରା ଗୋଟି ଅଛି ତିନି ଭୁବନ, ଗୋପ ନାରୀ ନର। ଆଗୋ ଦୂତୀକି ଛାଡ଼ିଣ ସର୍ବେ ଅଚେତନ, ସଜନୀଳ ଶୟନେ, କୀଟ ପତଙ୍ଗ ସହିତ ଶୟନେ। ନା ଗୋ ମାମୁଁ, ମା ଏକଲାଟା ଭେକଲା ଗୋ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏ ନା। ଏ ନନୀ, ଏ ଉଠ ତ ରେ। ମା, ଘର ବୁଢ଼ୀ ଆଁଠେ ପେନ୍ ହେଇଗଲାନ। ଏତେ ନିଶା ରାତି କିଏ ଗୁଟେ ଆସିଛନ୍। ଆଉ ଆମର ବାର ଦ୍ୱାରେ ମାଇ ମାଇ, ମାଇ ମାଇ ବୋଲି ଡାକୁଛନ୍। ସତେ କା? କିଆଁ ଯେ ଯତ ତାକ ନାଁ ଟିକେ ପଚରି ଆସ। ଯେନ୍ ଆଗୋ ପିଲାମାନେ। କାଁ ହେଲା ଗୋ ଟୁକେଲ ମାନେ? ଯେନ୍ ଆଗୋ ଲୁକମାନେ। କାଁ ହେଲା ଗୋ ମାହେଜି ମାନେ? ଯେନ୍ ଆଗୋ ବୁଢ଼ା ମାନେ। କାଁ ହେଲା ଗୋ ବୁଢ଼ୀ ମାନେ? ଆଗୋ, ଆମେ ତୁମର ବୁଢ଼ୀ କାଁ? ନାଇଁ, ନାଇଁ, ମୁଇଁ ତୋର ବୁଢ଼ା। କେନୁ ଆଇଛ? କିଏ? ତୁମେ। ଆମର ଘରୁ। କେନ୍ ଘରୁ ଗୋ? କେନ୍ ଘରୁ? ଆମର ଘରୁ ଆଇଛୁ। ହେନ୍ତା କାନ୍, ତୁମର ନାଁ ଗାଁ ଟିକେ କହ। ଓ, ଆମର ନାଁ ଗାଁ ନାଇଁ ଜାନବାର ତା? ବାବୁର ନାଁ ଜୟ କଅଁର। ମୋର୍ ନାଁ ଚରଣ ବାଗ। ହଏ, ହେଟା ଥୁଇ ଦେଇଥ। ବାବୁ ଆଇଛେ ଜଗଲପାଟରୁ ଆର୍ ମୁଇଁ ଆଇଛେ ବିଷ୍ଣୁ ମୁଣ୍ଡାରୁ। ଏ ଖପର ଉପରେ ଥୁଇ ଦେଇଥିବ। ଇଟା ନାଇଁ ଚଲେ। ଅରିଜିନାଲଟା କହ। ଯୋ ସେ ଆଧାର ଲିଙ୍କର ଟା କାଁ? କହିଦିଅ। ଯେ ମୋରଟା ଲିଙ୍କ ନି ହେବାର ତାଲ ଯେ ଗୋ। ହଏ ଗୋ, କହ। ବାବୁର ନାଁ କୃଷ୍ଣ ଚନ୍ଦ୍ର। ହଏ, ହଏ। ଆର୍ ମୋର୍ ନାଁ 1415। ହେନ୍ତା। ବାବୁ ଆଇଛେ ଗୋପପୁରୁ, ଆର୍ ମୁଇଁ ଆଇଛେ ଖପର ଉପରୁ। ଜନାଲା ବହୁ। ଏ ଜଣେ ଆଇଛେ କୃଷ୍ଣଚନ୍ଦ୍ର, ଆର୍ ଗୁଟେ ହେଲା 1415, ଗୁଟେ ଆଇଛେ ଖପରପୁର, ଆର୍ ଗୁଟେ ଆଇଛେ ଗୋପପୁର। ନନୀଲ, ବାବୁ କୃଷ୍ଣ ବଇଲେ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ହଏ, ହଏ। ନିଜେ କୃଷ୍ଣ ଆସିଛନ୍। ହଏ ଲୋ। ଏତେ ନିଶା ରାତି ଆମର ଘରକେ କାହିଁ ଆସିବେ? କାହିଁ ଆଇବେ? ସେ ତ ତାକର ମାର କୁଲେ ଖେଲୁଥିବେ। ଯଦି ବି କୃଷ୍ଣ ଆସିଛନ୍, ହଏ, ହଏ। ଆମେ କଥାଟେ ପଚରାମା, ଆମର କଥାର ଉତ୍ତର ଦେଇ ପାରବେ କା ପଚରା ତ? ଜନା ଗୋ ବାବୁ, ମୋର୍ ବହୁ କଥାଟେ ପଚରାମି ବୋଲୁଛନ୍, କହି ପାରବ? ଆଗୋ, ଯଦି ଚିହ୍ନି ନି ପାରୁଛ ବଲେ ପଚର। କାଣା ପଚରୁଛ ଯେ ପଚର। ପଚର ପରେ। ନନୀଲ, ପଚରା ବୋଲଛନ୍। ହଏ, ହଏ। ବାବୁ କୃଷ୍ଣ ବଇଲେ। ହଏ। କୃଷ୍ଣ ଭଗବାନଙ୍କର ରଥ ତ ଜାନିଛ, ନନ୍ଦିଘୋଷ ରଥ। ନନୀ, ଯେତେବେଲେ ଭୀଷ୍ମ ଆର୍ ଅର୍ଜୁନ ପ୍ରଥମ ଯୁଦ୍ଧ ହୋଇଥିଲା, ସେ ସମୟରେ ତାର ପକ୍ଷେ ଯାଇକରି ବାବୁ ଘର ନନ୍ଦିଘୋଷରେ ବସା କରିଥିଲା। ହଏ, ହଏ। ନନୀଲ, ଆଜି ସେ ତାରାଖି ପକ୍ଷୀ ବାବଦରେ କେତେଟା କଥା ପଚରାମା। ହଏ ଲୋ। ଯେନ୍ଟା କି ବୋଲସନ୍ ଲୋକ୍ ଭାରତୀୟ ପକ୍ଷୀ। ହଏ। ଆଜି ସେ ଭାରତୀୟ ପକ୍ଷୀ ବାବଦରେ କେତେଟା କଥା ପଚରାମା। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ହଏ, ହଏ। ରାଧିକା ବୋଲନ୍ତି, ଆହେ ମାଧବ, ଆର୍ ଭୀଷ୍ମ ଯେ ଅର୍ଜୁନ ପ୍ରଥମ ଯୁଦ୍ଧ ଯେ ତାରାଖି ପକ୍ଷୀଟି ପୁଣ ହଏ ଲୋ। ନନ୍ଦିଘୋଷ ରଥେ ବାସ କରିଥିଲା। ଆଗୋ ନନ୍ଦିଘୋଷ ରଥେ ବାସ କରିଥିଲା। କହିବ ତାର କାରଣ ନାରାୟଣ, କେଉଁ ଶରେ ଗଲା ପ୍ରାଣ। କେଉଁ ଶରେ ଗଲା ପ୍ରାଣ ନାରାୟଣ ଗୋ, କେଉଁ ଶରେ ଗଲା ପ୍ରାଣ। ନନୀଲ, ଯେତେବେଲେ ଭୀଷ୍ମ ଆର୍ ଅର୍ଜୁନ ପ୍ରଥମ ଯୁଦ୍ଧ ହେଇଥିଲା, ହଏ, ହଏ। ଇ ସମୟରେ ତାରାଖି ପକ୍ଷୀ ଯାଇକରି ବାବୁ ଘର ନନ୍ଦିଘୋଷରେ ବସା କରିଥିଲା। ହଏ ଲୋ। କାଁ ହେଲା ଯେ ନନ୍ଦିଘୋଷରେ ବସା କରିଥିଲା ଯେ କହିଦେବେ। ଆର୍ କେନ୍ ଶରେ ମରିଥିଲା ଯେ ଶର ନା କହିଦେବେ। ହଏ, ହଏ। ଆର୍ କେ ମାରିଥିଲା ଯେ ତାର୍ ନା କେ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ସେ ତ କୁରୁକ୍ଷେତ୍ରରେ ପଡ଼ିଲା। କିପରି ସେ ଅଣ୍ଡା ଘୁଡ଼ାଇ ରଖିଲ? ଆଗୋ କିପରି ସେ ଅଣ୍ଡା ଘୁଡ଼ାଇ ରଖିଲ? ମନେ ସନ୍ଦେହ ହୋଇଲା ନନ୍ଦର ବଲା ଗୋ, ଭାବିଅ ଏଠୁ ଲେଖିଲା। ଭାବିଅ ଏଠୁ ଲେଖିଲା ନନ୍ଦର ବଲା ଗୋ, ଭାବିଅ ଏଠୁ ଲେଖିଲା। ନା ଲୋ ନନୀ, ସେ ତାରାଖି ପକ୍ଷୀ ଗର୍ଭେ ଚାରିଟା ଅଣ୍ଡା ଥିଲା। ହଏ, ହଏ। ଯେ ସେ ଅଣ୍ଡା କୁରୁକ୍ଷେତ୍ରରେ ପଡ଼ିଥିଲା। ହଏ ଲୋ। ସେ ଅଣ୍ଡାକେ ବାବୁ କେନ୍ତା କରି ଢାପି କରି ରଖିଥିଲେ ଯେ କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ବାବୁ ଗୋ। ପଚରି ଆସ ତ। ଏ ପିଲା, ସେ ଅଣ୍ଡା କେନ୍ତା କରି ଢାପିଥିଲା, ଇଟା କେନ୍ ପୁରାଣରେ ଅଛେ ଟିକେ କହିଦିଅ। ସଖା, ଇଟା ମାଇ ଘର ଇଟା। ଓଏ। ଓ, ଠିକ କହୁଥିଲ। ବ୍ୟବହାର ଉଛଲି ଯାଉଛେ ରେ ବୁଆ। ସଖା, ଆରେ ମନ ବୋଲୁଛେ ଧନର ଜିତି, ଜରା ବୋଲୁଛେ କାଲ। ଓଏ। ଆରେ ମାଛ ବୋଲୁଛେ ସମୁଦ୍ରକେ ଜାତି, କେଉଁଠ ଛେକିଛେ ଯା। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, କେନ୍ତା ଭାବେ ମାଇ ଘରକେ ଆସିଥିଲା କେଡେ ଔଷଧ ହେଇକରି। ଆର୍ କେନ୍ତା ଭାବେ ମାଇ ଘରେ ଦଉଛନ୍ ଲଦି। ବେଲ ବେଲ। ଶୁନୁଥ ବଲ। ହଁ ପିଲା। ଆଗୋ ସେ ତାରା ପକ୍ଷୀ, ଆଗୋ ପ୍ରିୟ ସଖୀ ଗୋ ମୋର, ନନ୍ଦିଘୋଷେ ବସିଥିଲା। ଆଗୋ ଭାରତ ଯୁଦ୍ଧ ନେତ୍ରେ ଦେଖିବାକୁ, ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା, ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା, ଗଗନ ମାର୍ଗେ ଉଡ଼ିଲା। ସଖା, ଯେ ତମର ନନ୍ଦିଘୋଷ ରଥେ କାଁ ହେଲା ଯେ ବସା କରିଥିଲା ବୋଲୁଛ? ଯେତେବେଲେ ସେଇ ରାକ୍ଷୀ ପକ୍ଷୀ ମୋର ନନ୍ଦିଘୋଷ ରଥରେ ବସିଥିଲା, ସେ ସମିଆକେ ସେଦିନେ ହଉଛେ ସଖା, ମହାଭାରତ ଯୁଦ୍ଧ ହେଇଥିଲା। ହଁ, ହଁ। ସେଇ ତାରାକ୍ଷୀ ପକ୍ଷୀ ଯୁଦ୍ଧ ଦେଖିମି ବୋଲିକରି ସଖା, ସେ ଆକାଶ ମାର୍ଗରେ ଉଡ଼ିଲା। ଆଚ୍ଛା, ଆଚ୍ଛା। ବୋଲେ ଶୂନ୍ୟରେ ଥାଇକରି ମୁଇଁ ମହାଭାରତ ଯୁଦ୍ଧ ଦେଖିମି ବୋଲିଛେ। ସେ ଚଢ଼େଇଟା। ହଁ, ହଁ। ସଖା, ଆଗ ଭୀଷ୍ମ ଯେ ଅର୍ଜୁନ ସମର କାଲେ ଗୋ, ଆଦ୍ର ବୋଲି ଶର ଭୀଷ୍ମ ଯେ ମାରିଲେ, ଆଗ ବାଜିଲା ପକ୍ଷୀର ଗର୍ଭରେ। ଆଚ୍ଛା, ଆଚ୍ଛା। ଆଗ କୁରୁକ୍ଷେତ୍ରେ ପଡ଼ି ତାର ପରାଣ ଛାଡ଼ିଲା। ହଁ। ଆଗ କୁରୁକ୍ଷେତ୍ରେ ପଡ଼ି ତାର ପରାଣ ଛାଡ଼ିଲା। ପକ୍ଷୀ ଜନ୍ମରୁ ତରିଲା ଗୋ ସୟନୀ, ପକ୍ଷୀ ଜନ୍ମରୁ ତରିଲା। ପକ୍ଷୀ ଜନ୍ମରୁ ତରିଲା ଗୋ ସଜନୀ, ପକ୍ଷୀ ଜନ୍ମରୁ ତରିଲା। ସଖା, ଯେତେବେଳେ ଭୀଷ୍ମ ଏବଂ ଅର୍ଜୁନ ପହେଲା ଯୁଦ୍ଧ କରିଥିଲେ, ସେ ସମୟରେ ସେଇ ତାରାକ୍ଷୀ ପକ୍ଷୀ ଶୂନ୍ୟ ମାର୍ଗରେ ଦେଖୁଥିଲା। ସଖା, ଯେତେବେଳେ ତାରାକ୍ଷୀ ପକ୍ଷୀ ଶୂନ୍ୟରୁ ଦେଖୁଥିଲା ଯେ କେନ୍ ଶରେ ମରିଥିଲା ବୋଲୁଛ? ସେଇ ଆଦ୍ରା ଶର ବୋଲି, ସେଇ ଆଦ୍ରା ବୋଲି ଶର। ହଁ। ଭୀଷ୍ମଙ୍କର ଶରେ ତାର ପକ୍ଷୀଙ୍କର ଗର୍ଭରେ ବାଜିଗଲା। ଯେତେବେଳେ ପକ୍ଷୀଙ୍କର ଗର୍ଭରେ ବାଜିଗଲା, ସେ କୁରୁକ୍ଷେତ୍ରରେ ପଡ଼ିଗଲା। ହଁ, ହଁ। ତାର ଜୀବନ ସେନ ଛାଡ଼ିଗଲା। ଆଚ୍ଛା, ଆଚ୍ଛା। ପକ୍ଷୀ ଜନ୍ମରୁ ପାର ହେଲା। ଆଚ୍ଛା, ଆଚ୍ଛା। ଯେତେବେଳେ ପକ୍ଷୀଙ୍କର ଗର୍ଭରେ ଚାରିଟା ଅଣ୍ଡା ଥିଲା, ସେ ଅଣ୍ଡାକେ କେନ୍ତା କରି ଢାପି କରି ରଖିଥିଲା ବୋଲୁଛନ୍? କାଥି ଢାପିଥିଲା ବୋଲୁଛନ୍? ଶୁନୁଥବ। ଛାଡ଼ ପିଲା। ଆଗ ସେ ପକ୍ଷୀଙ୍କର ଗର୍ଭରେ ଥିଲା ଚାରି ଗୋଟି ଅଣ୍ଡା ଗୋ, ସେ ତ କୁରୁକ୍ଷେତ୍ରରେ ପଡ଼ିଲା। ତାର ହସ୍ତୀକୁ ମାରି ଘଣ୍ଟିକୁ ଛିଡ଼ାଇ, ତାର ହସ୍ତୀକୁ ମାରି ଘଣ୍ଟିକୁ ଛିଡ଼ାଇ, ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା, ଅଣ୍ଡାକୁ ଢାଙ୍କିଲୁ ପରା। ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା, ଅଣ୍ଡାକୁ ଢାଙ୍କିଲୁ ପରା। ଆଗ ଯେବେ ବିଶ୍ୱାସ ନାଇଁ ରାଧା ମାଇ, ଭୀଷ୍ମ ପର୍ବ ଠାରେ ଦେଖିବ ଯାଇ ଯେ, ଆଗ ଚତୁର୍ଥ ଖଣ୍ଡରେ ପୁଣ, ଚତୁର୍ଥ ଖଣ୍ଡରେ ପୁଣ, ସଜନୀ ଗୋ, ସଜନୀ ଗୋ, ଅଏଁଠୁ କଲା ରଚନ ଗୋ, ଅଏଁଠୁ କଲା ରଚନ। ସଖା, ସେଇ ଭୀଷ୍ମଙ୍କର ତାଙ୍କର ହସ୍ତୀକୁ ମାରି ସେ ଘଣ୍ଟିକୁ ମୁଇଁ ଛିଡ଼େଇ କରି, ଆଚ୍ଛା, ଆଚ୍ଛା। ସେଇ ଅଣ୍ଡା ଚାରିଟାକେ ମୁଇଁ ଢାପି କରି ରଖିଥିଲି। ହଁ, ହଁ। ହସ୍ତୀର ତାର ଘଣ୍ଟି ଥି। ହଁ, ହଁ। ତାହାଙ୍କୁ ସେଇ ଚାରି ଅଣ୍ଡାକେ ମୁଇଁ ଢାମ୍ପି କରି ରଖିଥିଲି। ଆଚ୍ଛା, ଆଚ୍ଛା। ଯଦି ଅବିଶ୍ୱାସ କରୁଛ, ସେଇ ମହାଭାରତ ଭୀଷ୍ମ ପର୍ବରେ ଦେଖିଯିବ। ଚତୁର୍ଥ ଖଣ୍ଡରେ ପ୍ରମାଣ ଅଛେ। ଯଦି ଅବିଶ୍ୱାସ କରୁଛ, ସେଇ ଛକର ମାଲକେ, ସେ ଅଏଁଠୁ ଗୁରୁକେ ପଚରେଇ ଯିବ। ସେ ଅଏଁଠୁ ଗୁରୁକେ ଟିକେ ପଚରେଇ ଯିବ। ହେଲା କାଁ ବଲ? ହେଲା। କାଣା ହେଲା? ଯେନ୍ଟା ପଚରେଇଥିଲ ହେଲା କେଁ? ଇଟା ଷ୍ଟାର୍ଟିଂ ହେଲା, କାଣା ହେଲା? ଷ୍ଟାର୍ଟ ହେଲା। ଭଣ୍ଡାର ଭରିଛେ, ଇଟା ଷ୍ଟାର୍ଟିଂ ହେଲା, ହେଲା ବୋଲୁଛ। ଆଗୋ ଆସୁ। ହେ ତାରାଖି ପକ୍ଷୀ ବାବତ୍ରେ ଫେର୍ ପଚରାମି। ଆଗୋ କେନ୍ଟା ହେଲା ବୋଲୁଛ। ଆସୁ। ରାଧିକା ବୋଲନ୍ତି ବ୍ରଜ ମୋହନ, କହ ତାରାଖି ପକ୍ଷୀର ପୂର୍ବ ଜନମ ଯେ କାହାର ଶାପ ଫଳରେ ପକ୍ଷୀ ରୂପ ଧରି ଜନମ ହୋଇଣ। ଆଗୋ ପକ୍ଷୀ ରୂପ ଧରି ଜନମ ହୋଇଣ। ମରିଲା ଭୀଷ୍ମଙ୍କର ଶରେ କହବାରେ ଗୋ, ଅଏଁଠୁ ତମକୁ ପଚାରେ। ଅଏଁଠୁ ତମକୁ ପଚାରେ କହବାରେ, ଅଏଁଠୁ ତମକୁ ପଚାରେ। ନନୀ ଲୋ, ସେ ତାରାଖି ପକ୍ଷୀର ପୂର୍ବ ଜନ୍ମ କହିଦେବେ। ହଏ, ହଏ। ଆର୍ ସେ ତାରାଖି ପକ୍ଷୀ କାହାର ଶାପରେ ପକ୍ଷୀ ରୂପ ଧରିକରି ଜନମ ହେଇଥିଲା ଯେ କହିଦେବେ। ହଏ ଲୋ। ଆର୍ ଇଟା କେନ୍ ପୁରାଣରେ ଅଛେ? ପଚରେ ଆସ ତ। ବାବୁ ଗୋ, ଇଟା କେନ୍ ପୁରାଣରେ ଟିକେ ଅଛେ କହିଦିଅ। ବନ୍ଦଳା ପୁରାଣ। ର ଇଚ୍ଛା ତତେ କିଏ ବୁଝୁଏ। ସଖା, ସେ ତାରାଖି ପକ୍ଷୀର ଫେନ୍ ପଚରାଲେ। ହୋଏ! ହୋଏ! ଶୁଣୁଥବ। ଛାଡ଼ି ଦେ, ଗୁଲା ଗୁଲା ଛାଡ଼ି ଦେ। ଆଗ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ ଗୋ ସୂତ୍ର ବୋଲି କରି ରାଜାଙ୍କ ନାମ। ସେ ତ ପଦ୍ମ ଦେଶେ ଦଣ୍ଡଧାରୀ। ହଏ। ସେ ତ ପଦ୍ମ ଦେଶେ ଦଣ୍ଡଧାରୀ। ହଁ, ହଁ। ଆର୍ ପଦ୍ମାବତୀ ତାର ଘରଣୀ ଅଟଇ। ପଦ୍ମାବତୀ ତାର ଘରଣୀ ଅଟଇ। ଶୁଣୁଥାଅ କର୍ଣ୍ଣ ଡେରି ଗୋ ସଜନୀ, ଶୁଣୁଥାଅ କର୍ଣ୍ଣ ଡେରି। ଶୁଣୁଥାଅ କର୍ଣ୍ଣ ଡେରି ଗୋ ସଜନୀ, ଶୁଣୁଥାଅ କର୍ଣ୍ଣ ଡେରି। ସଖା, ସୂତ୍ର ବୋଲିକରି ଗୁଟେ ରାଜାଟେ ଥିଲେ। ତାଙ୍କର ଦେଶ ହଉଛେ ପଦ୍ମା ଦେଶ। ତାଙ୍କର ସ୍ତ୍ରୀ ନାଁ ହଉଛେ ଯେ ପଦ୍ମାବତୀ। ସେମାନେ ଦିନେ ଗର୍ବ କଲେ। ଆଗ ତା ଧର୍ମେ କମ୍ପିଲା ତିନି ବ୍ରହ୍ମାଣ୍ଡ ଗୋ, ଇନ୍ଦ୍ର ଯେ କୁବେର ପାଞ୍ଚିଲେ ମନ୍ଦ। ଆଗ ବ୍ରାହ୍ମଣ ବେଶ ଧଇଲେ ସଜନୀ ଗୋ, ରାଧା ମାଇ ରାଜାକୁ ଦାନ ମାଗିଲେ ଗୋ, ସେ ତ ରାଜାକୁ ଦାନ ମାଗିଲେ। ସଖା, ଯେତେବେଲେ ସେଇ ସୂତ୍ର ରାଜା ଗର୍ବ କଲା, ସେନେ ଇନ୍ଦ୍ର ଏବଂ କୁବେର ସହି ନାଇଁ ପାରଲେ, ଆର୍ ସୂତ୍ର ରାଜାକେ ଦାନ ମାଗିଥିଲେ। କେନ୍ ଦାନ ମାଗିଥିଲେ? ଯେତେବେଲେ ଦାନ ମାଗଲେ, ସେମାନେ ସତ୍ୟ କରିଦେଲେ। ରାଜା ସତ୍ୟ କଲା। ଆଗ ସତ୍ୟ କଲା ଯୋଉ ସୂତ୍ର ରାଜନ ଗୋ, ନର ମାଂସ ମାଗିଥିଲେ ବ୍ରାହ୍ମଣ, ଆଗ ଦେବୁ ତୋର ଚାରିଟା ନନ୍ଦନ। ଆଗ ବ୍ରାହ୍ମଣଙ୍କର କୂଟ ଜାଣି ନ ପାରିଲେ, ଆଗ ବ୍ରାହ୍ମଣଙ୍କର କୂଟ ଜାଣି ନ ପାରିଲେ, ଦେଲେଟି ଚାରି ନନ୍ଦନ ଗୋ ସଜନୀ, ଦେଲେଟି ଚାରି ନନ୍ଦନ। ଦେଲେ ଚାରିଟା ନନ୍ଦନ ଗୋ ସଜନୀ, ବୁଝାଉଥା ତୁମର ମନ। ସଖା, ଯେତେବେଲେ ଦାନ ମାଗିଦେଲେ, ତୁମର ଚାରି କୁମରକେ ଆମକୁ ଦେବ ବୋଲିକରି କହିଲେ। କିଏ? ସେଇ ଇନ୍ଦ୍ର ଏବଂ କୁବେର। ହଁ। ବ୍ରାହ୍ମଣ ବେଶ ଧରିକରି ଯାଇଥିଲେ ଆର୍ ସୂତ୍ର ରାଜାକେ ଦାନ ମାଗିଥିଲେ। ଯେତେବେଲେ ସତ୍ୟ କରିଦେଇଥିଲେ ସଖା, ହଁ, ସେଇ ଇନ୍ଦ୍ର ଏବଂ କୁବେର ସେ ଚାରି ଛୁଆନ୍ନକେ ଯେତେବେଲେ ଗଲେ, ଆଗୋ ଶୁଣି ପୁତ୍ରମାନେ କରିଲେ ନାସ୍ତି ଗୋ, ଇନ୍ଦ୍ର କୁବେର ଯେ ଫେରିଲେ ଝଟତି, ଆଗୋ ରାଜାଙ୍କ ଆଗରେ କହିଲେ ସଜନୀ ଗୋ ରାଧା ମାଇ। ଶୁଣି ରାଜା କ୍ରୋଧ ହେଲେ ଗୋ, ଶୁଣି ରାଜା କ୍ରୋଧ ହେଲେ। ସଖା, ଯେତେବେଲେ ସେଇ ଛୁଆମାନେ ନାସ୍ତି କରିଦେଲେ, ହଁ। ବୋଲେ ଯାଇକରି ସେଇ ରାଜାକେ ଫେର କହେଲେ। କାଁ ବଏଲେ? ସେ ଇନ୍ଦ୍ର ଏବଂ କୁବେର ତୁମର ଛୁଆମାନେ ଯେତେବେଲେ ନାଇଁ ବଏଲେ, ହଏ। ସେନ ରାଜା କ୍ରୋଧ ହେଇଗଲେ। ବୋଲେ ରିସରାଗ ହେଇଗଲେ। ଆଗୋ କ୍ରୋଧ ବର ହୋଇଗୋ ନାରୀ ସଗୋ, ରାଜା ଗଲେ ପଦ୍ମାବତୀର ପାଶ, ବଇଲେ ଆଲୋ ପଦ୍ମାବତୀ, ଆର ବିଟ ପିପଣରେ ଜାତ କଲୁ ସୁତ, ଆର ବିଟ ପିପଣରେ ଜାତ କଲୁ ସୁତ, ମୋର କଥା ମାନିଲେ ନାହିଁ ଗୋ ସଜନୀ, ମୋର କଥା ମାନିଲେ ନାହିଁ। ମୋର କଥା ମାନିଲେ ନାହିଁ ସଜନୀ ଗୋ, ମୋର କଥା ମାନିଲେ ନାହିଁ। ସଖା, ତେଣୁ କାଣା ହେଲା? ସେଇ ସୂତ୍ର ରାଜା ସେଇ ପଦ୍ମାବତୀ କହେଲେ, ହେ ପଦ୍ମାବତୀ, ଯେନ୍ ଛୁଆ ଚାରିଟା ଜନମ କରିଥିଲ, ସେମାନେ ମୋର କଥା ନାଇଁ ମାନଲେ। ବେଲ୍ ବେଲ୍। ବାପର କଥା ପୁଅମାନେ ନାଇଁ ମାନଲେ। ବୋଲେ ବାପ ତୁମେ, ଖରାପ ଲାଗବା କି ନି? ତୁମେ ଏଇଟା ବିଟ ପିପଣରେ ପୁତ୍ରମାନେ ଜାତ କରିଥିଲ। ଜନମ କଲ। ଏଇଟା ମୋର ଛୁଆମାନେ ନାଇଁ ସେ ବୋଇଲେ। ଆର୍ ସେନୁ ଶାପ ଦେଲେ। ହଁ, ହଁ। ଆଗ ତେଣୁ ତୋର ପୁତ୍ର ହେଲେ କଲଙ୍କି ଗୋ, ପକ୍ଷୀ ରୂପ ଜାତ ହୋଇବ ସଖୀ, ତୋର ଚାରି ଗୋଟି ସୁତ। ଆର୍ ଅଣ୍ଡା ରୂପେ ତୋର ପେଟରେ ରହିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଅଣ୍ଡା ରୂପେ ତୋର ପେଟରେ ରହିବେ। ତୋତେ ନାଶିବେ ଗଙ୍ଗାଙ୍କର ସୁତ ପ୍ରାଣମିତ। ତୋତେ ନାଶିବେ ଗଙ୍ଗାଙ୍କର ସୁତ ପ୍ରାଣମିତ। ପଢ଼ ଯାଇ ମହାଭାରତ। ଆଗ ଭୀଷ୍ମ ପର୍ବ ଠାରେ ଏ କଥା ରହିଛି, ଯାଇ ଦେଖ ଥରେ। ଆରେ ଗୋଟି ଗୋଟି କରି ବୁଝାଇ କହୁଛି, ଆରେ ଗୋଟି ଗୋଟି କରି ବୁଝାଇ କହୁଛି। 80 ପୃଷ୍ଠାରେ ପ୍ରମାଣ ଗୋ ସଜନୀ, ଅଏଁଠୁ କଲା ରଚନ। ଅଏଁଠୁ କଲା ରଚନ ଗୋ ସଜନୀ, ଅଏଁଠୁ କଲା ରଚନ। ସଖା, ହେଲା କେଁ ବଲ୍? ହେଲା। କାଣା ହେଲା? ଆଗୋ। କିଛି ନାଇଁ ହେବାର୍ ତାଲି। ଯେନ୍ଟା ପଚରାଇଥିଲ। ଫେର୍ ତାର ଆଖି ପକ୍ଷୀ ବାବଦରେ ଫେର୍ ପଚରାମି। ଫେର୍ ପଚରାବ। ହେଲା ବୋଲୁଛ, ଫେର୍ ପଚରାମି ତାଲି। ଆଗୋ ଆସୁ। ହେ ରାଧିକା ବୋଲନ୍ତି ଶୁଣ, ଶୁଣ ନାରାୟଣ। ଯଦି ପଦ୍ମାବତୀ ପକ୍ଷୀ ଗୋ ରୂପରେ ଜନମ, ପକ୍ଷୀ ଗର୍ଭେ ରହିଥିଲା ମା ଚାରି ଗୋଟି ଡିମ। ଆର୍ ଘଣ୍ଟି ଘୁଡ଼ାଇଣ ତାକୁ ଗୋ ରଖିଲ ଆପଣ। ସେ ଚାରି ଗୋଟି ଡିମଙ୍କର ପୂର୍ବ ଜନ୍ମ କହ। ଅଏଁଠୁ ବୋଲୁଛେ ମନୁ ଯାଉ ମୋ ସନ୍ଦେହ। ରାନୀ ହଏ, ହଏ। ପକ୍ଷୀ ରୂପ ଧରିକରି ଜନମ ହେଇଥିଲେ। ହଏ ଲୋ। ଯେ ତାର ଗର୍ଭେ ଚାରଟା ଅଣ୍ଡା ଥିଲା, ଯେ ସେ ଅଣ୍ଡାକେ ବାବୁ ଢାପି କରି ରଖିଥିଲେ। ହଏ। ସେ ଅଣ୍ଡା ମାନକର ପୂର୍ବ ଜନ୍ମ କହିଦେବେ। ସେ ଅଣ୍ଡା ମାନେ କିଏ କିଏ ଆଞ୍ଜେ, ତାକର ନାଁ ମାନେ କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ? ପଚରି ଆସ ତ। ବାବୁ ଗୋ, ମୋର ବୋହୁ ଯେନ୍ଟା ପଚରାଲେ, ଏଟା କେନ୍ ପୁରାଣରେ ଅଛେ ଟିକେ କହିଦିଅ। ସଖା, ଶୁନୁଛୁ ପଦ ମାନେ? ମୁଇଁ ତତେ ନେଇ କହୁଥିନି କାରେ ବୁଆ, ମାଇଁ ଘର ବ୍ୟବହାର ଉଛଲି ଯାଏସି, ତାକରଟା ବାରାଟା ସବୁ ଉଛଲି ଯାଉଛେ ବୋଲୁଥିନି କି। ଇଟା ସେ ସପର ନାଗ। ଇଟା ସେ ନାଗ ରେ ବୁଆ, ଡେଣ୍ଡୁ ନେଇ ସେ। ସଖା। ସପରଟା ଫେର ପତର ମୁଟାଟା ନେଇ ସେ। ଆରେ ନିର୍ଗୁଣ ପୁରୁଷ ଗୁଣ ନ ଚିହ୍ନନ୍ତି, ମୂଷାକେ ଚିହ୍ନିବ ବିରାଡ଼ି। କାଠକେ ଚିହ୍ନିବ କୁଢ଼ାରୀ। ସଖା, ଆମେ କେନ୍ତା ଭାବେ ଆଇଥିଲା ମାଇଁ ଘରକେ? ଉଷଧ ହେଇକିରି। କେତେ ଉଷଧ ହେଇକିରି ସପର ନାଗ ବୋଲି କରି। ହଏ। କେନ୍ତା କେନ୍ତାଟା କେଚଡ଼ଉଛନ୍ ଦେଖ। ଏ ମାଇଁ ଘରେ ଭାଲେ ଚିହ୍ନିଲେ, ମାଉସୀ ହେଲେ ଟିକେ ଚିହ୍ନବାର କଥା, ଦୟା ଧରମ କରବାର କଥା। ସଖା, ସଖା, ଆଉ କାଁ ହେଲା ଇହାଦେ କେଚର କେଚର ଲାଗୁଛ? ଘରକେ ନିଅ ବୁଲଛେ। ଫାକେ ନେଇ ଯିବ, ଥୁକ ଛିଚିସି। ଛୁଆ ପିଲା ହେବା। ତତେ? ହେବା ତାକେ। ସଖା, ଶୁନୁଥ ବଲ। ରାଧା ମାଇଁ ଗୋ ମୋର କୁନ୍ଦର ଦନା। ମୁଇଁ, ମତେ ମେଲା ଖାଉ ବଲସି। ତୋରା ବେଲବୁଡ଼ାନୁ ସକାଲ ପାଇ ଯାଉଛେ ନି ଦେଖବା। ରାଧା ମାଇଁ ଗୋ ମୋର କୁନ୍ଦର ଦନା। ଜାନି ଜାନି କେତେ ହେ ସଜନା ଗୋ, ରାଧା ମାଇଁ କୁନ୍ଦର ଦନା। ଜାନି ଜାନି କେତେ ହେ ସଜନା ଗୋ, ରାଧା ମାଇଁ କୁନ୍ଦର ଦନା। ଆଗୋ ମାତା ନାମ ଯେ ପଦ୍ମାବତୀ, ସୂତ୍ର ତାଙ୍କର ପିତା ଅଟନ୍ତି ଗୋ, ସୂତ୍ର ତାଙ୍କର ପିତା ଅଟନ୍ତି। ତାଙ୍କର ପୂର୍ବ ଜନ୍ମ ନାମ କହୁଛେ ସିନା। ତାଙ୍କର ପୂର୍ବ ଜନ୍ମ ନାମ କହୁଛେ ସିନା ଗୋ, ରାଧା ମାଇଁ ଗୋ ମୋର କୁନ୍ଦର ଦନା। ଜାନି ଜାନି କେତେ ହେ ସଜନା ଗୋ, ରାଧା ମାଇଁ କୁନ୍ଦର ଦନା। ଆଗୋ ସାର ସୁର ଯେ ସରଶିର, ଇମାନେ ତ ଅଟନ୍ତି ଚାରି ସୋଦର। ସଖା, ସେ ପୂର୍ବ ଜନ୍ମ ଯେନ୍ କହିଛନ୍, ଯେନ୍ ଚାରିଟା ଅଣ୍ଡା ଯେନ୍ ଜନ୍ମ ହେଇଥିଲେ, ତାଙ୍କର ପୂର୍ବ ଜନ୍ମ କହ ବୋଇଲେ ସାର, ସୁର, ଶର ଏବଂ ଶର। ଆଚ୍ଛା, ଆଚ୍ଛା, ଚାରିଟା ନା। ସାର ସୁର ଯେ ଶର ଶିର, ଇମାନେ ତ ଚାରି ସୋଦର। ଆଗ ଅଣ୍ଡା ରୂପ ଧରି ଜନ୍ମିଲେ ସିନା, ପିତା ଶାପ ପାଇ ଆଗ ରାଧା ମାଇଁ, ପିତା ଶାପ ପାଇ ଆଗ ରାଧା ମାଇଁ। ସେ ତ ଅଣ୍ଡା ରୂପ ଧରି ଜନ୍ମିଲେ ସିନା ଗୋ, ରାଧା ମାଇଁ କୁନ୍ଦର ଦନା। ଜାନି ଜାନି କେତେ ହେ ସଜନା ଗୋ, ରାଧା ମାଇଁ କୁନ୍ଦର ଦନା। ଯେବେ ତୁମର ନାଇଁ ବିଶ୍ୱାସ, ପଢ଼ ଥରେ ଯାଇ ମହାଭାରତ। ଯେବେ ତୁମର ନାଇଁ ବିଶ୍ୱାସ, ପଢ଼ ଥରେ ମହାଭାରତ। ଇଟା ଅଧମ ଅଏଠୁ କରେ ରଚନା ଗୋ, ରାଧା ମାଇ କୁନ୍ଦର ଦନା। ଜାନି ଜାନି କେତେ ହେ ସଜନା ଗୋ, ରାଧା ମାଇ କୁନ୍ଦର ଦନା। ସଖା, ସେଇ ଛୁଆମାନଙ୍କର ନାଁ ହଉଛେ ସାର, ସୁର ଏବଂ ସର ଏବଂ ଶିର। ତାଙ୍କର ବାପାଙ୍କର ଶାପ୍ୟରୁ ସେମାନେ ଅଣ୍ଡା ରୂପ ଜନ୍ମ ନେଇଥିଲେ ବଲ। ହେଲା କାଁ ବଲ? ହେଲା। ହେଲା? କାଣା ହେଲା? ଯେନ୍ ପଚରାଲ। ହେ ତାରାଖି ପକ୍ଷୀ ବାବଦରେ ଫେର୍ ପଚରାମି। ହେଲା ବୋଲୁଛ, ଫେର୍ ପଚରାମି। ଆହେ ମୁରାରୀ, କହ ମତେ ସୁଦୟା କରି। ଆହେ ମୁରାରୀ, କହ ମତେ ସୁଦୟା କରି। ତୁ ଜ୍ଞାନ ଗୁରୁ ଦାତା, କହ ପୁରାଣର କଥା। ତୁ ଜ୍ଞାନ ଗୁରୁ ଦାତା, କହ ପୁରାଣର କଥା। କର୍ଣ୍ଣେ ଶୁଣି ଜ୍ଞାନ ଜାତ ହେବା ହୃଦେ ମୋହରି। ଆହେ ମୁରାରୀ, କହ ମତେ ସୁଦୟା କରି। ଦୟା କରିଲୁ ଚିତ୍ତେ, ଅଣ୍ଡା ଢାଙ୍କିଲୁ ସତେ, ଦୟା କରିଲୁ।